ດີຄ່ະ ວັນນີ້ເຮົາກໍຈະມາຮູ້ຈັກການຂອງໂປຣແກຣມ LINE ນະຄະ ຄືການຊ່ວຍເຫຼືອນະຄະ ຖ້າຫາກເຮົາມີບັນຫາອະໄລ ຫຼືວ່າໄມ່ເຂົ້າໃຈອະໄລ ເຮົາກໍສາມາດຫາຄວາມຊ່ວຍເຫຼືອ ຄລິກຕົງນີ້ນະຄະ ແລ້ວກໍຊ່ວຍເຫຼືອ ຄ່ະ ກໍຈະຂຶ້ນມາໜ້ານີ້ນະຄະ ຕົງນີ້ເຮົາກໍສາມາດປ່ຽນພາສາໄດ້ນະຄະ. ຄວາມຊ່ວຍເຫຼືອກໍຈະມີແບບນີ້ນະຄະ ຂໍ້ມູນການບໍລິການກ່ຽວກັບການເຂົ້າສູ່ລະບົບ ລັອກອິນ ລັອກເອົາ ກ່ຽວກັບເພື່ອນ ກ່ຽວກັບການໂທດ້ວຍສຽງ ກ່ຽວກັບການສົນທະນາ ກ່ຽວກັບການເພີ່ມເພື່ອນ ກ່ຽວກັບພັນທະມິດທຸລະກິດນະຄະ.